ཡ་ཇུ་ལེ། དེ་ནི་ལ་དྭགས་ཆོས་ཀྱི་བགྲོ་གླེང་ཚོགས་པའི་ནང་བཞུགས་པའི་ཚོགས་མི་ལྷན་རྒྱས་ཚང་མ་ལ་སྔ་དྲོ་བདེ་ལེགས་དང་ཇུ་ལེ་ཞུས་ཏེ། དེ་ནི་དེ་རིང་ང་དང་སློབ་ཚན་པོ་འགོ་འཛུགས་ཞུ་ཡིན། ལྷར་བཅས་སྟོན་པ་སངས་རྒྱས་ཀུན་གྱི་དངོས། 84000 དམ་ཆོས་འབྱུང་བའི་གནས། འཕགས་ཚོགས་ཀུན་གྱི་དབུས་ན་ལྷང་ངེ་བ། དྲིན་ཅན་བླ་མ་རྣམས་ལ་ཕྱག་འཚལ་ལོ། ཨེ་ནེ་ཞེས་མཆོད་བརྗོད་སྔོན་དུ་བཏང་སྟེ། དེ་ནེ་མདང་ཞག་དང་ཙོགས་ལ་ད་ང་དང་དེ་ནེ་ཕྱི་ལོ་2022སི་དེ་ནེ་སློབ་ཚན་ལྔ་པ་བོ་ཁེ་ཏེ་ནང་ཐེག་ཆེན་གསོ་སྦྱོང་གི་སྐོར་ལ་ཡིན་ནོག། དེ་ནེ་ཡང་སྐབས་སུ་བབ་པ་དེ་ནེ་ག་ཐེག་ཆེན་གསོ་སྦྱོང་གི་ཚིག་དོན་དང་ཕན་ཡོན་བཤད་པ་ཟེར་ཏེ་ད་ང་དང་ཞག་མ་མང་པོ་ཞིག་ནེ་ཞུན་ཅིག་དང་ཡོངས་ཏེ་ནོག། སོང་པ་སང་ན་ད་ཐེག་ཆེན་གསོ་སྦྱོང་གི་ཕན་ཡོན་དང་ཚིག་དོན་བཤད་པ་ལ་ང་དང་དེ་ནེ་ག་ཆོ་གའི་ཁུངས། ཨེ་ནེ་ག་ཆེན་ཨེ་ནེ་གསོ་སྦྱོང་གི་དེ་མོ་སྡོམ་པ་ལེན་པ་དངོས། ཨེ་ནེ་བསླབ་པར་བརྗོད་པ། སྡོམ་པ་སྲུང་ཚུལ། ཨེ་ནེ་གསོ་སྦྱོང་གི་ཕན་ཡོན། འོ་ད་འོ་ཟུག་གི་དེ་ནེ་ས་བཅད་རྣམ་པ་བཞི་ནང་ང་དང་བསྡུས་ཏེ་ཨེ་ནེ་བཤད་དེ་ཅིག་ཡོངས་ཏེ་ནོག། དེ་ན་ཡང་དེ་ནེ་སྔོན་འགྲོའི་ཐབས་བསྟན་པ། མཐུན་དཔེར་བརྗོད་པ། དགོས་དོན་སྡོམ་པ་ལེན་པ་གསུམ་མི་ནང་ད་མདང་ནང་ང་དང་དེ་ནེ་སྔོན་འགྲོའི་ཐབས་བསྟན་པ་ལ་སྐྱབས་འགྲོ་སེམས་བསྐྱེད། ཨེ་ནེ་དང་། ཨེ་ནེ་དེ་སྟིང་ན་ས་གཞི་དང་མཆོད་རྫས་བྱིན་གྱིས་བརླབས་པ་ཟེར་ཏེ་ད་དེ་རིང་ང་དང་སྐབས་སུ་བབ་པའི་སློབ་ཚན་པོ་ཁེ་ཏེ་ནང་འོ་ད་ས་གཞི་དང་མཆོད་རྫས་བྱིན་གྱིས་བརླབས་པ་ཡིན་ནོག། ས་བཅད་རྣམ་པ་ལྔ་ཡོད་པའི་ནང་ཧ་ལེ། སྐྱབས་འགྲོ་སེམས་བསྐྱེད་བྱ་བ། ས་གཞི་དང་མཆོད་རྫས་བྱིན་གྱིས་བརླབས་པ། ཨེ་ནེ་ཚོགས་ཞིང་སྤྱན་དྲངས་པ། ཡན་ལག་བདུན་རྒྱས་བསྡུས་ཀྱི་སྒོ་ནས་ཚོགས་བསྟེན་པ། ཨེ་ནེ་ཀུན་སློང་བཅོས་ཚུལ་ཟེར་ཏེ་ས་བཅད་རྣམ་པ་ལྔ་ཡོད་པའི་ནང་ས་བཅད་རྣམ་པ་གཉིས་པའོ། ཨེ་ནེ་ས་གཞི་དང་མཆོད་རྫས་བྱིན་གྱིས་བརླབས་པ་ཟེར་མཁན་པོ་ནོག་ཧ་ལེ། སོང་པ་སང་ན་ད་ས་གཞི་དང་མཆོད་རྫས་བྱིན་གྱིས་བརླབས་པ་ལ་ང་དང་ཆོ་གའི་ནང་ཅི་ཡོད་དེ་ནོག་ཟེར་ན། ཐམས་ཅད་དུ་ནི་ས་གཞི་དག། གསེག་མ་ལ་སོགས་མེད་པ་དང་། ལག་མཐིལ་ལྟར་མཉམ་བཻ་ཌཱུརྱ། རང་བཞིན་འཇམ་པོ་གནས་གྱུར་ཅིག་ཟེར་མཁན་པོ་ཁེ་ཏེ་ནང་འོ་ད་ས་གཞི་བྱིན་གྱིས་བརླབས་ཅེས་པོ་ནོག་ཧ་ལེ། ཨེ་ནེ་མཆོད་རྫས་བྱིན་གྱིས་བརླབས་པ་ལ་ཨེ་ནེ་ག་ཁེ་ཏེ་ནང་ལྷ་དང་མིའི་མཆོད་པའི་རྫས། དངོས་སུ་བཤམས་དང་ཡིད་ཀྱིས་སྤྲུལ། ཀུན་བཟང་མཆོད་སྤྲིན་བླ་ན་མེད། ནམ་མཁའི་ཁམས་ཀུན་ཁྱབ་གྱུར་ཅིག་ཟེར་མཁན་ནི་ཤོ་ལོ་ཀ་གཅིག་པོས་ཨེ་ནེ་ག་ཁེ་ཏེ་ནང་མཆོད་རྫས་བྱིན་གྱིས་བརླབས་པ་ཟེར་ཏེ། ད་ང་དང་ས་གཞི་བྱིན་གྱིས་བརླབས་ཅེས་དང་མཆོད་རྫས་བྱིན་གྱིས་བརླབས་ཅེས་པོ་ཨེ་ནེ་ཁག་ཆེན་མོ་ག་ཟུག་ཞིག་ཆེད་ཀྱག་ཟེར་ན། འོ་ད་ང་དང་ད་རུང་ཐེག་ཆེན་གསོ་སྦྱོང་གི་སྡོམ་པ་མ་ལེན་ན་ནོག། ད་རུང་བཟོ་སྟེ་ལེན་ཅེས་ལ་ད་ང་དང་དེ་ཐེག་ཆེན་གསོ་སྦྱོང་གི་སྡོམ་པ་མ་ལེན་ན་སང་སྔན་ལ་འོ་ད་ཅི་རེ་བཅོ་དགོས་འདུག་ཟེར་ན་པོ་ཅིག་ད་གོ་མའི་ཀ་ད་ང་དང་དེ་ནེ་སྐྱབས་འགྲོ་དང་སེམས་བསྐྱེད་གཉིས་ཡོད་པ་སང་ན་གོ་མ་རང་ང་དང་སྐྱབས་འགྲོ་བཅོ་དགོས་ཤེས་པོ་མ་ཁག་ཅན་ཆེད་ཀྱག། ཅི་ཡ་ཁག་ཅན་ཆེད་ཀྱག་ཟེར་ན་ང་དང་དག་ས་བཅོ་ཅེས་པོ་ཅི་བཅོས་ཏེ་ནོག་ཟེར་ན་ཐེག་ཆེན་གསོ་སྦྱོང་གི་སྡོམ་པ་ལེན་ནེ་འགྲོ་ག་ཆོ་ག་ཅིག་དང་འགྲོ་ཅི་ཞིག་དེ་འགྲོ་ང་དང་ནང་པའི་ཆོས་ཤིག་བཅོ་དགོས་བཅོས་ཏེ་པ་སང་ན་ནང་པའི་ཆོས་བཅོ་བ་ལ་ནང་པའི་ཆོས་བཅོ་མཁན་ནི་མི་ཁེ་ཏེ་ན་ནང་པ་ཞིག་འགྱུར་དགོས་ཏེ་ཨེ་ནེ་བཟོ་སྟེ་ནང་པའི་ཆོས་པོ་སྒྲུབ་པ་ནོག་མ་གཏོགས་ཨེ་ནེ་ང་དང་ཨིན་ན་ཟུག་གི་ད་ང་དང་ཅི་དོང་མང་པོ་ཞིག་བཀྲམ་ཨེ་ནེ་ད་ང་དང་མདོར་བསྡུ་ན། ང་དང་རིག་གཞུང་ཅིག་ཙོགས་ཤིག་ཡང་མེད་ན་ང་དང་ཀལ་ཅར་ཅིག་ཙོགས་ཤིག་གི་བཅོས་བཏང་ན་ཨེ་ནེ་དེ་ནང་པའི་ཆོས་ལ་འགྱུར་ར་མེད་ཀྱག། སོང་པ་སང་ན་ནང་པའི་ཆོས་ལ་འགྱུར་ར་ལ་གོ་མའི་ཀ་འོ་ད་ང་དང་ཁག་ཅན་པོ་ཅི་ཆེད་ཀྱག་ཟེར་ན་ག་བཅོ་མཁན་ནི་མིའི་རྒྱུད་ལ་སྐྱབས་འགྲོ་ཞིག་དགོས་ཟེར་ཀྱག། འོ་སོང་པ་སང་ན་ང་དང་ཨིན་ལམ་ལོག་པ་ལ་ཁྱད་པར་དུ་འབྱེད་བྱེད་ཨེ་ནེ་སྐྱབས་འགྲོ་ཞུ་ནོག། སོང་པ་སང་ན་ཨེ་ནེ་གོ་མའི་ཀ་སྐྱབས་འགྲོ་བཅོ་དགོས་ཤེས་སི་དོན་དག་པོ་འོ་ད་ཁྱེད་ན་ལེ། སྐྱབས་འགྲོ་མ་བཅོ་ན་ང་དང་ནང་པ་འགྱུར་ར་མེད་ཀྱག། ནང་པ་མ་བཅོ་ན་ཁོས་དེ་ནེ་ག་ཁེ་ཏེ་ན་ང་དང་ཆོས་ཅི་ཞིག་བཅོ་ན་ཡང་དེ་ཆོས་པོ་ཁེ་ཏེ་ན་ནང་པའི་ཆོས་པོ་འགྱུར་ར་མེད་པ་སང་ན་འོ་གོ་མའི་ཀ་སྐྱབས་འགྲོ་ཡོང་དགོས་ཤེས་པོ་འོ་དེ་ནོག། དེ་གཉིས་པའི་ཀ་ཁེ་ཏེ་ན་ཨེ་ནེ་སེམས་བསྐྱེད་ཡོང་དགོས་ཤེས་པོ་ཅི་ནོག་ཟེར་ན་ཨེ་ནེ་ནང་པའི་ནང་ཁེ་ཏེ་ན་ག་ཉན་ཐོས་ཀྱི་རིགས་ཅན་རང་རྒྱལ་གྱི་རིགས་ཅན་ཨེ་ནེ་བྱང་ཆུབ་སེམས་དཔའི་རིགས་ཅན་གྱི་ཆོས་བཅོ་ལུགས་གསུམ་ཡོད་པ་སང་ན་འོ་ཐེག་པ་གསུམ་གྱི་ཆོས་ཟེར་ནོག་ཧ་ལེ། འོ་ད་ཐེག་པ་གསུམ་གྱི་ཆོས་ཟེར་ན་པོ་ཅིག་ཡང་མེད་ན་ཐེག་པ་གཉིས་ལ་ཐེག་ཆེན་པ་དང་ཐེག་དམན་པ་ཟེར་ན་འགྲིག་ག་ནོག། ཡང་མེད་ན་ཐེག་པ་གསུམ་ཟེར་ན་པོ་ཅིག་ཉན་ཐོས་ཀྱི་ཐེག་པ་རང་རྒྱལ་གྱི་ཐེག་པ་ཨེ་ནེ་བྱང་ཆུབ་སེམས་དཔའི་ཐེག་པ་ཟེར་ཏེ་ཡང་མེད་ན་ནི་ཐེག་ཆེན་དང་ཐེག་དམན་ཟེར་ན་པོ་ཅིག་ཉན་ཐོས་དང་རང་རྒྱལ་གྱི་ཐེག་པ་གཉིས་ཀ་ཨེ་ནེ་ཐེག་དམན་ནི་ནང་བཏང་སྟེ་ན་བྱང་ཆུབ་སེམས་དཔའི་ཐེག་པ་ཁེ་ཏེ་ན་ཐེག་པ་ཆེན་པོའི་ནང་བཏང་པ་སང་ན་འོ་དེ་ནི་ང་དང་ཚང་མ་ཐེག་ཆེན་པ། ཡང་མེད་ན་ཐེག་ཆེན་གྱི་ཆོས་བཅོ་མཁན་ཅིག་ཡིན་པ་སང་ན་འོ་དེ་ན་སེམས་བསྐྱེད་དགོས་ཟེར་ཀྱག། ད་ཐེག་པ་ཆེན་པོ་དང་ཐེག་པ་དམན་པའམ་ཡང་མེད་ན་ཐེག་པ་ཆུང་ངུ་ཟེར་མཁན་ནི་ཁྱད་པར་པོ་ག་ན་བཅོ་དགོས་ས་ནོག་ཟེར་ན་འོ་ད་སེམས་ཅན་ཐམས་ཅད་ཀྱི་དོན་དུ་རྫོགས་པའི་སངས་རྒྱས་ཀྱི་འོ་དེ་ནི་གོ་འཕང་ཐོབ་འདོད་ཀྱི་བསམ་བློས་ཟིན་པ་དང་མ་ཟིན་པའི་ཆ་ན་འོ་དེ་ནི་འོ་དེ་དབྱེ་བ་ཕེ་དགོས་ཟེར་པ་སང་ན་འོ་ད་ཐེག་པ་ཆུང་ངུའམ་ཉན་ཐོས་དང་རང་སངས་རྒྱས་ཀྱི་ཐེག་པ་རྣམས་ཐེག་པ་ཨེ་ནི་ག་ལ་བརྟེན་ཏེ་འོ་དེ་ནི་ ཐར་པའི་གོ་འཕང་དོན་དུ་གཉེར་མཁན་རྣམས་ཀྱིས་ཅི་དོན་དུ་གཉེར་ཀྱག་ཟེར་ན། རང་ཉིད་གཅིག་པོའམ་རང་ཉིད་ཁོ་ན་ཐར་པའི་གོ་འཕང་ཐོབ་ན་འགྲིག་བསམ་མཁན་ནི་བསམ་བློ་ཡོད་པ་སང་ན་འོ་དེ་ལ་ང་ཏང་བསམ་བློ་ཙ་པིག་རྒྱ་ཆུང་བ་སོང་པ་སང་ན། ཨེ་ནི་ཐེག་པ་དམན་པ་ཞུས་ཏེ་ནོག། འོ་ད་བྱང་ཆུབ་སེམས་དཔའི་ཐེག་པའམ་འོ་དེ་ནི་ཐེག་པ་ཆེན་པོ་ཟེར་མཁན་པོ་ཅིག། འོ་ང་རང་གཅིག་པོ་ད་ཐར་པའི་གོ་འཕང་ཐོབ་སྟེ་འགྲིག་ག་མི་ནུག་ཅི་ཟེར་ན་ང་གཅིག་པོ་ཐར་ཏེ་ངའི་དྲིན་ཅན་གྱི་ཨ་མ་ཡང་མེད་ན་ངའི་མ་ནམ་མཁའི་མཐའ་དང་མཉམ་པའི་སེམས་ཅན་ཐམས་ཅད་འཁོར་བའི་སྡུག་བསྔལ་ལ་འཁོར་རིན་འདུག་ན་ད་ཨེ་ནི་ང་འགྲིག་ཅ་མི་ནུག་བསམ་མཁན་ནི་ཡོད་པ་སང་ན་བསམ་བློ་རྒྱ་ཆེ་ཡ་སོང་པ་སང་ན་ཨེ་ནི་ཐེག་པ་ཆེན་པོ་ཞུས་ཏེ་ནོག། སོང་པ་སང་ན་འོ་ད་ང་ཏང་གོ་མེ་ཀ་སྐྱབས་འགྲོ་ནང་སེམས་བསྐྱེད་ཡོང་དགོས་ཤེས་པོ་ཁེ་ཏེ་ན་ཁག་ཆེན་མོ་ལྟོས་ཆེད་པ་སང་ན་མདང་སྔན་མའི་ནང་ང་ཏང་གསུམ་པའི་ནང་ཁེ་ཏེ་ན་འོ་ད་དེ་ནི་སྐྱབས་འགྲོ་དང་སེམས་བསྐྱེད་ཟེར་མཁན་ནི་སྐོར་ལ་ང་ཏང་ཨེ་ནི་ཚིག་དོན་ངོ་ཞུན་ཅིག་ད་དེ་སྐོར་ལ་ཞུན་ཅིག་ཡོངས་པ་སང་ན་འོ་ད་དེ་ཅོ་དགོས་ཤེས་སི་དོན་དག་པོ་འོ་དེ་ཀྱང་ད་རང་ཉིད་ནང་པ་སངས་རྒྱས་པ་གྱུར། ཧ་ལེ་ག་སྐྱབས་འགྲོ་སེམས་བསྐྱེད་དང་བཅོས་རྣམ་པར་དག་པ་ཚིག་དོན་ནང་བཞིན་ཅིག་འོ་ང་ཏང་བསམ་བློ་ཅོ་ཅུག་ཅི་ཅོ་དགོས་ཤེས་ཅི་ཞིག་ཡོད་ན་ཚང་མ་བཅོས། ཨེ་ནི་དེའི་སྟེང་ན་རང་ཉིད་དེ་ནི་སེམས་ཐེག་པ་ཆེན་པོའི་སེམས་བསྐྱེད་དེ་རང་ཉིད་དེ་ནི་ག་ཁེ་ཏེ་ན་ཐེག་པ་ཆེན་པོའང་གྱུར། ད་རང་ཉིད་བྱང་ཆུབ་ཀྱི་སེམས་སམ་ཡང་མེད་ན་ད་ག་སྐྱབས་འགྲོ་སེམས་བསྐྱེད་དང་འོ་དེ་ནི་ཐེག་པ་ཆེན་པོའི་སེམས་བསྐྱེད་དེ་སྟེང་ན་ད་ང་ཏང་ཐེག་པ་ཆེན་པོའི་གསོ་སྦྱོང་ཨེ་ནི་ག་སྡོམ་པ་ལེན་པ་ལ་ཨེ་ནི་གོ་མེ་ཀ་ཁེ་ཏེ་ན་ག་ང་ཏང་ཚོགས་བསགས་སྒྲིབ་སྦྱང་ཡོང་དགོས་ཟེར་ཀྱག། ང་ཏང་ག་ཁེ་ཏེ་ན་ཆོས་རྣམ་པར་དག་པ་ཞིག་སྒྲུབ་པ་ལ་ང་ཏང་སྣོད་ལྡན་ཞིག་འགྱུར་དགོས་ཟེར་པ་སང་ན་དེ་ལ་ཚོགས་བསགས་སྒྲིབ་སྦྱང་ཡོང་དགོས་ཟེར་པ་སང་ན་ཚོགས་བསགས་སྒྲིབ་སྦྱང་ང་ཨེ་ནི་ཚོགས་ཞིང་སྤྱན་དྲང་དགོས་པ་སང་ན། འོ་ད་མདོར་བསྡུ་ན་སངས་རྒྱས་དང་བྱང་ཆུབ་སེམས་དཔའ་ཐམས་ཅད་རང་གི་མདུན་དུ་ཨེ་ནི་ང་ཏང་གདན་འདྲེན་ཞུས་ཏེ་ཨེ་ནི་ཁོང་ང་ཡན་ལག་བདུན་གྱི་སྒོ་ནས་མཆོད་པ་ཕུལ་བའི་སྒོ་ནས་ཚོགས་བསགས་བསོད་ནམས་བསགས་པ་ལ་བརྟེན་ན་རང་ཉིད་བསོད་ནམས་དང་ལྡན་པའི་མི་ཞིག་འགྱུར་ར་ནོག་ལེ། འོ་བསོད་ནམས་དང་ལྡན་པའི་མི་ཞིག་འགྱུར་ར་པོ་ཅིག་ཆོས་ག་ཟུག་ཞིག་ཅོ་ན་ཡང་འོ་དེ་ནི་དེ་ཀ་ན་ཅོ་ཉན་ཅེས་སྒྲུབ་ཉན་ཅེས་ཡོད་པ་སང་ན་ང་ཏང་དུས་རྒྱུན་ན་ཞུ་ཡོད་མ་ད་ལེ། བསོད་ནམས་ལྡན་པའི་མི་ཡི་བསམ་པ་ཐམས་ཅད་འགྲུབ་ཟེར་ཏེ་ད་ང་ཏང་ཆོས་ཅོ་མཁན་ཅིག་ཆོས་པ་ཞིག་ཡིན་པ་སང་ན་ཁོའི་བསམ་བློའི་གཏིང་མ་བའི་ནང་ཅི་ཡོང་ཡོད་ཀྱག་ཟེར་ན་འོ་ཆོས་རྣམ་པར་དག་པ་ཞིག་དང་ཆོས་སྤུས་དག་པོ་ཞིག་དང་ཆོས་ཚད་དང་ལྡན་པ་ཞིག་འོ་ང་ཏང་ཅོ་ཅེས་ལ་བརྩོན་ནིན་ཅིག་ཅོ་མཁན་ཅིག་ཡིན་པ་སང་ན་འོ་དེ་ཀ་ན་ཅི་དགོས་ཟེར་ན་ཨེ་ནི་ཚོགས་ཞིང་སྤྱན་དྲངས་ཟེར་པོ་ཅིག་འོ་ད་དེ་ནི་ང་ཏང་ཚོགས་ཞིང་པོ་རང་གི་མདུན་དུ་སྤྱན་དྲངས་ཏེ་ཡན་ལག་བདུན་གྱི་སྒོ་ནས་མཆོད་པ་ཕུལ་ལ་ལ་ཨེ་ནི་ཚོགས་ཞིང་འོ་ད་ཕྱོགས་བཅུའི་རྒྱལ་བ་སྲས་དང་བཅས་པ་ང་ཏང་བཞུགས་སའི་གནས་སུ་ཨེ་ནི་གདན་འདྲེན་ཞུ་བ་ལ་གོ་མ་ང་ཏང་གནས་པོ་ས་གཞི་ཚང་མ་ཁེ་ཏེ་ན་གཙང་མ་ཞིག་དང་ཡིད་དུ་འོང་བ་ཞིག་དང་འོ་ད་དེ་ན་དེ་ནི་ཁོང་ཕྱོགས་བཅུའི་རྒྱལ་བ་སྲས་དང་བཅས་པ་ལ་ཕུལ་ཅེས་སི་མཆོད་པའི་རྫས་ཀུན་ཁེ་ཏེ་ན་འོ་མ་དག་པ་དང་སྐྱོན་གྱི་དྲི་མས་མ་གོས་པ་ཞིག་ཡོང་དགོས་ཟེར་པ་སང་ན་འོ་ད་དེ་ཀ་ན་ང་ཏང་ཅི་ཅོ་ནོག་ཟེར་ན་ཨེ་ནི་ས་གཞི་འོ་དེ་ནི་དང་བྱིན་གྱིས་བརླབ་ཅེས། འོ་དེ་ནི་མཆོད་རྫས་ཨེ་ནི་བྱིན་གྱིས་བརླབ་ཅེས་ཟེར་མཁན་པོ་འོ་དེ་ཀ་ནས་ཡོང་ངད་ཀྱག། སོང་པ་སང་ན་ད་ང་ཏང་དེ་ན་དག་ས་ཡི་ཤོ་ལོ་ཀ་གཉིས་པའི་ནང་ཅི་འདུག་ཟེར་ན་གོ་མའི་ཤོ་ལོ་ཀ་ཁེ་ཏེ་ན་ང་ཏང་ས་གཞི་བྱིན་གྱིས་བརླབ་པ་ཟེར་ཏེ། ད་ས་གཞི་བྱིན་གྱིས་བརླབ་པ་ཟེར་མཁན་པོ་ཅིག་ཐམས་ཅད་དུ་ནི་ས་གཞི་དག་གསེག་མ་ལ་སོགས་མེད་པ་དང་ཟེར་ཏེ། འོ་ད་གནས་ཐམས་ཅད་དུ་རང་ཉིད་ཡོད་པའི་གནས་སམ་འོ་ད་གནས་ཐམས་ཅད་དམ་འཇིག་རྟེན་གྱི་ཁམས་ཐམས་ཅད་དུ་འོ་ད་ས་གཞི་ཐམས་ཅད་གསེག་མ་ལ་སོགས་གསེག་མ་ཟེར་མཁན་པོ་ཅིག་ང་ཏང་ཨིན་ན་ཟུག་གི་རྡོ་ར་ག་རོ་ག་ཟེར་ར་ཙོགས་འོ་ད་ང་ཏང་ཟེར་ན་ས་གཞི་མ་སྙོམས་པ་དང་ར་ག་རོ་ག་དང་གང་གོ་ཨི་ཟུག་མེད་མཁན་ཅིག་འོ་མདོར་བསྡུ་ན་ས་གཞི་ཐམས་ཅད་འོ་ར་ག་རོ་ག་དང་ཙ་ར་ཙོ་རེ་མེད་མཁན་ཙོག་ཙོག་པོ་མེད་མཁན་འོ་ཟུག་ཞིག་མེད་མཁན་ཅིག་དང་ཨེ་ནི་ག་ཁེ་ཏེ་ན་ལག་མཐིལ་ལྟར་མཉམ། ག་ང་ཏང་ལག་པའི་མཐིལ་པོ་ང་ཏང་སྙོམས་པོ་འཇམ་པོ་འོ་ཨེ་ནི་ག་ཁེ་ཏེ་ན་སྙོམས་ཤིག་ཡོད་མཁན་ནང་ཙོགས་ལ་འོ་རང་ཉིད་འདུག་སའི་གནས་པོ་ཁེ་ཏེ་ན་ཨེ་ནི་ང་ཏང་ད་ག་དེ་ནི་ག་ང་ཏང་ཆོ་གའི་ཚིག་སྟོན་པའི་སྒོ་ན་འོ་དེ་ནི་གནས་ཡིད་དུ་འོང་བ་ཞིག་འོ་སངས་རྒྱས་དང་ཕྱོགས་བཅུའི་རྒྱལ་བ་སྲས་དང་བཅས་པ་འོ་རང་ཉིད་དེ་ནི་གསོ་སྦྱོང་གི་སྡོམ་པ་ལེན་སའི་གནས་སུ་གདན་འདྲེན་ཞུ་ཅེས་ཡིན་པ་སང་ན་འོ་དེ་ས་ཀྱད་ཚང་མ་ཁེ་ཏེ་ན་སྙོམས་པོ་ཞིག་ཆ་སྙོམས་པོ་ཞིག་བདེ་མོ་ཞིག་མདོར་བསྡུ་ན་བདེ་བ་ཅན་གྱི་དེ་ནི་ཞིང་གི་བཀོད་པ་ནང་བཞིན་ཅིག་འོ་གྱུར་ཅེས་སི་ཕི་ཡ་འོ་ད་ང་ཏང་ཨི་ཚིག་པོ་ཨེ་ནི་བཏོན་ཏེ་འོ་དེ་ནི་ག་ལག་མཐིལ་ལྟར་མཉམ་བི་དུར་ཡ་ཟེར་ན་བི་དུར་ཡ་ཟེར་ན་རིན་པོ་ཆེའི་རིགས་ཤིག་ཡིན་ནོག། འོ་དེ་རིན་པོ་ཆེ་པ་ས་གཞི་ཐམས་ཅད་ལ་འོ་དེ་རིན་པོ་ཆེ་ལག་མཐིལ་ལྟར་མཉམ་པ་ནང་བཞིན་ཅིག་དེའི་སྟེང་དུ་འོ་རིན་པོ་ཆེ་ཤེལ་ནང་བཞིན་ཅིག་པ་ཧ་ཅང་འཇམ་པོ་ཨ་ནི་སྙོམས་པོ་ཡིད་དུ་འོང་ང་འོ་དེ་ནི་ག་མཐོང་ན་འོ་དེ་ནི་པ་ལྟ་བས་མི་ངོམས་པ་འོ་ད་ཨི་ཟུག་ཞིག་ཡོད་པ་སང་ན་འོ་རང་བཞིན་འཇམ་པོར་གནས་གྱུར་ཅིག་ཟེར་མཁན་པོ་ཅིག་ཅི་གསུངས་ཏེ་ནོག་ཟེར་ན་འོ་ད་ག་ང་ཏང་དེ་ནི་ཐེག་ཆེན་གསོ་སྦྱོང་གི་སྡོམ་པ་ག་རུ་ལེན་ནེད་འོ་ འོ་དེ་གནས་ཐམས་ཅད་འོ་དེ་གཡས་གཡོན་གྱི་ས་ཆ་གོམ་དོ་འོ་དེ་ནས་པད་ཧ་ཅང་འཇམ་པོ་ཡིད་དུ་འོང་བ། འོ་དེ་ནས་དེ་ཀ་དེ་ནས་ཀ་ཙ་ར་ཙོ་རེ་དང་ཨེ་ནས་ང་ཏང་ཅི་དང་ཁྱིམ་ས་ཅི་དང་ཅང་མེད་མཁན་ཅིག་གཙང་ཞིང་ཡིད་དུ་འོང་བ་ཞིག་དང་འོ་ཕུན་སུམ་ཚོགས་པའི་འོ་དེ་ནས་གནས་ཤིག་ཨེ་ནས་ཅོ་ཅེས། ད་དེ་ཅོ་ན་ཅི་ཡོད་ཀྱག་ཟེར་ན་དག་ས་དངོས་སུ་ད་ང་ཏང་ཨི་ཟུག་ཚང་མ་ཅོ་ཉན་ཆ་ཞིག་མེད་ཀྱག། ད་ཨེ་ནས་ང་ཏང་བསམ་བློའི་ནང་ང་ཏང་འཆར་སྣང་ལ་འོ་དེ་ནས་ང་ཏང་བསམ་བློའི་ནང་ཚུལ་ལ་འོ་ད་དེ་ནས་བདེ་བ་ཅན་གྱི་ཞིང་གི་བཀོད་པ་ནང་བཞིན་ཅིག་འོ་དེ་ནས་ག་ས་གཞི་ཐམས་ཅད་བྱིན་གྱིས་བརླབས་ཏེ་འོ་དེ་ནས་འོ་ཟུག་ཞིག་ཡོད། དེ་ནས་ད་དེ་ཀ་ཨེ་ནས་ཕྱོགས་བཅུའི་རྒྱལ་བ་དེ་སྟེང་ན་ང་ཏང་ཕྱོགས་བཅུའི་རྒྱལ་བ་སྲས་དང་བཅས་པ་རང་གི་མདུན་དུ་ཨེ་ནས་གདན་འདྲེན་ཞུ་ཅེས་ཡིན་པ་སང་ན་ཚོགས་དང་བསོད་ནམས་བསགས་པའི་ཞིང་དུ་གདན་འདྲེན་ཞུ་ཅེས་ཡིན་པ་སང་ན་ཨེ་ནས་འོ་དེ་དོན་དག་འོ་ད་ང་ཏང་དེ་ནས་ཐམས་ཅད་དུ་ནི་ས་གཞི་དག། གསེག་མ་ལ་སོགས་མེད་པ་དང་། ལག་མཐིལ་ལྟར་མཉམ་བཻ་ཌཱུརྱའི། རང་བཞིན་འཇམ་པོར་གནས་གྱུར་ཅིག་ཟེར་ཏེ་འོ་ད་དེ་གཡས་གཡོན་གྱི་ས་གཞི་ཐམས་ཅད་འོ་དེ་ནས་བྱིན་གྱིས་བརླབས་ཏེ་འོ་ད་སོང་པ་སང་ན་ས་གཞི་བྱིན་གྱིས་བརླབས་པ་ཟེར་ཏེ། ད་དེའི་སྟེང་ན་ཨེ་ནི་མཆོད་རྫས་བྱིན་གྱིས་བརླབས་པ་ཟེར་མཁན་པོ་ཅིག་ལྷ་དང་མིའི་མཆོད་པའི་རྫས་དངོས་སུ་བཤམས་དང་ཡིད་ཀྱིས་སྤྲུལ་ཟེར། འོ་ད་མཆོད་པའི་རྫས་པོ་ལ་འོ་ལྷ་ཡི་མཆོད་པའི་རྫས་ཤིག་དང་མི་ཡི་མཆོད་པའི་རྫས་ཤིག་ང་ཏང་གཉིས་ཡོང་ང་ནོག་ལེ། འོ་ད་ལྷ་ཡི་མཆོད་པའི་རྫས་ཟེར་མཁན་པོ་ཅིག་ལྷ་ཡི་དེ་ནས་བདུད་རྩི། འོ་དེ་ནས་ལྷ་ཡི་ཞལ་ཟས་རོ་བརྒྱ་དང་ལྡན་པ། འོ་ད་དེ་ནས་ག་ཁེ་དེ་ན། ཨེ་ནི་ལྷ་ཡི་བདུད་རྩི་དང་། འོ་དེ་ན་ཙོགས་ལ་དེ་ནི་མིའི། ཧ་ལེ། འོ་ད་མིའི་ང་ཏང་འཇིག་རྟེན་ནི་ཁམས་འདི་ན་ཡོད་དེ། འོ་ད་དེ་ནི་ག་ཤིང་ཏོག་ལ་སོགས་པ་དེ་ན་ཙོགས་ལ་ང་ཏང་བཟའ་བཅའ་སི་རིགས་ཅི་དང་ཅི་ཞིག་ཡོད་ན་ཡང་། འོ་ད་རྒྱལ་ར་རྒྱལ་ལ་མཆོག་ཏུ་གྱུར་པ་ཐམས་ཅད། འོ་བྲག་རི་བྲག་ཚད་ཐམས་ཅད། འོ་ད་མདོར་བསྡུ་ན་རང་ང་ཙམ་ཞིག་ཡོད་ན་ཡང་། འོ་དངོས་སུ་བཤམས་དང་ཡིད་ཀྱིས་སྤྲུལ་ཟེར་ན་རང་དངོས་སུ་འབྱོར་ཏེ་ཡོད་ན། འོ་ང་ཏང་ཉོས་ཏེ་ཁྱོངས་ཏེ་ཡོད་ནའང་འདྲ། རང་ནང་ཁང་པའི་ནང་ཡོད་ནའང་འདྲ། འོ་ད་འོ་དེ་ཙ་ན་ང་ཏང་དེ་ནས་ག་ཁེ་དེ་ནང་ད་ཅི་མདང་སྔན་ལ་ཞུ་ཁན་ནང་ཙོགས་ལ་སྐུ་གསུང་ཐུགས་ཀྱི་རྟེན་ལ་ཡོད་སའི་ཀ་འོ་ད་ང་ཏང་རང་འབྱོར་བ་ནང་མཐུན་པའི་འོ་ད་ཤིང་ཏོག་ཡིན་ནའང་འདྲ། དེ་ན་ཙོགས་ལ་ང་ཏང་ཡོན་ཆབ་མཆོད་མེ་ཡིན་ནའང་འདྲ། འོ་ད་ཅི་དང་ཅི་ཞིག་ཡོད་ན་འོ་དེ་ཚང་མ་དངོས་སུ་བཤམས་དགོས་ཟེར་ནོག་ལེ། འོ་དེ་ཚང་མ་དངོས་སུ་བཤམས་ན་ང་ཏང་མཆོད་པ་འོ་ཅི་མཆོད་པ་ཆེད་ཀྱག་ཟེར་ན་དངོས་སུ་བཤམས་པའི་མཆོད་པ་ཆེད་ཀྱག། འོ་ད་ལྷ་ཡི་རྫས་དང་ཞལ་ཟས་རོ་བརྒྱ་དང་ཨེ་ནི་བདུད་རྩི་འོ་ཐམས་ཅད་ད་ང་ཏང་དག་ས་དངོས་སུ་མེད་ཀྱག། ད་ཨེ་ནི་དངོས་སུ་མེད་ན་ང་ཏང་དེ་ཚང་མ་ལ་ཡིད་ཀྱིས་སྤྲུལ་ཏེ་དེ་ཀ་ཡོད་བསམ་སྟེ། འོ་ད་དེ་ན་ཙོགས་ལ་བར་བར་ལ་ང་ཏང་དེ་ནི་མེ་ཏོག་ལྡུམ་ར་འདྲ་མི་འདྲ། དེ་ན་ཙོགས་ལ་ང་ཏང་སྐྱེ་ཤིང་ནགས་ཚལ་ལ་སོགས་པ་ཧ་ཅང་མཛེས་ཤིང་ཡིད་དུ་འོང་བ་ཡོད་ན། འོ་དེ་ཚང་མ་ང་ཏང་དེ་ནི་ག་ཁེ་དེ་ན་འོ་ད་དེ་རིང་འོ་དེ་ནི་ང་ཏང་ཐེག་ཆེན་གསོ་སྦྱོང་གི་གནས་སུ་འོ་དེ་ཚང་མ་ཁྱོངས་ཏེ་ང་ཏང་ཡིད་ཀྱིས་སྤྲུལ་ཏེ་འདི་ཀ་ནས་ཨི་ཟུག་ཨི་ཟུག་ཡོད་བསམ་སྟེ། འོ་དེ་ནི་ག་ཁེ་དེ་ན་མདོར་བསྡུ་ན་ང་ཏང་དེ་ནི་ག་གནས་པོ་ཁེ་དེ་ན་འོ་དེ་ནི་ག་ད་ཅི་སྔན་ལ་ཞུ་ཁན་ཙོགས་ལ་ཨེ་ནི་ལག་མཐིལ་ལྟར་མཉམ་བཻ་ཌཱུརྱའི་གནས་ས་ཆའི་སྟེང་དུ་འོ་དེ་ནི་འཇམ་ཞིང་ཡིད་དུ་འོང་བར་མ་ཟད་དེའི་མདུན་ལ་ཡོད་པའི་ཕྱོགས་བཅུའི་རྒྱལ་བ་སྲས་དང་བཅས་པ་ཐམས་ཅད་ལ་ཕུལ་ཅེས་སི་འོ་མཆོད་པའི་རྫས་ཀུན་ན་ཁེ་དེ་ན་ལྷ་ཡི་མཆོད་པའི་རྫས་དང་མིའི་མཆོད་པའི་རྫས་དཔག་ཏུ་མེད་པ་བསམ་གྱིས་མི་ཁྱབ་པ་མང་པོ་སྤྲུལ་ཏེ། ཧ་ལེ། འོ་དེ་ཡང་དངོས་སུ་བཤམས་པ་རང་འབྱོར་བ་དང་མཐུན་པའི་ཅི་དང་ཅི་ཞིག་ཉན་ཆ་ཡོད་ན་ཡང་དངོས་སུ་བཤམས་ཅེས། ཨེ་ནི་དངོས་སུ་བཤམས་ཅེས་མེད་ན་ཡིད་ཀྱིས་སྤྲུལ་པའི་མཆོད་པ། འོ་ད་དེ་ཀ་ནས་ཡིད་ཀྱིས་སྤྲུལ་པའི་མཆོད་པ་ཡོད་ན་ང་ཏང་ཅི་ཆེད་ཀྱག་ཟེར་ན་ང་ཏང་སེམས་སི་ནང་ཡིད་ཀྱིས་སྤྲུལ་ཏེ་མཆོད་པ་ཞིག་ཕུལ་ལེ་ན་དེ་ན་ཕུལ་ཁན་ནང་ཙོགས་སི་ང་ཏང་བསོད་ནམས་ཐོབ་ཡོད་ཀྱག། དཔེར་ན་རྒྱལ་པོ་དང་འོ་ད་དེ་ནས་ག་ཁེ་དེ་ན་འབྱོར་བ་སྟོབས་ལྡན་ཀུན་ནི་ནང་ང་མཆོད་པའི་རྫས་ག་ཟུག་ཞིག་ཡོད་ན་ང་ཏང་དག་ས་དེ་ཚང་མ་དངོས་སུ་ཁྱོང་ཅེས་མེད་ཀྱག། ད་ང་ཏང་སང་འོ་ཟུག་ཞིག་ཡིད་ཀྱིས་སྤྲུལ་བཏང་ན་འོ་ཁོང་དེ་ནས་མཆོད་པ་ཕུལ་ཁན་ནི་བསོད་ནམས་ཐོབ་ཁན་ཙོགས་ཤིག་ང་ཏང་འོ་བསོད་ནམས་ཐོབ་ཡོད་ཀྱག། སོང་པ་སང་ན་དངོས་སུ་བཤམས་དང་ཡིད་ཀྱིས་སྤྲུལ། ཨེ་ནི་ཀུན་བཟང་མཆོད་སྤྲིན་བླ་ན་མེད་གསུངས་སུ་འདུག་པ། འོ་ད་ཀུན་བཟང་ཟེར་ན་བྱང་ཆུབ་སེམས་དཔའ་ཀུན་ཏུ་བཟང་པོ་ཁེ་དེ་ན་འོ་ད་བདེན་པའི་དེ་ནས་ཁོང་མཆོད་པ་ཕུལ་ཙ་ན་ག་ཟུག་ཞིག་ཕུལ་ལེ་ཀྱག་ཟེར་ན་ཨེ་ནི་བྱང་ཆུབ་སེམས་དཔའ་ཀུན་ཏུ་བཟང་པོ་ཁོ་རང་ཕྱག་ནོར་བུ་བསྣམས་ཏེ་འོ་དེ་ནོར་བུ་ལ་འོད་ཟེར་1000 སྤྲུལ་ཏེ་ཨེ་ནི་འོ་དེ་འོད་ཟེར་རེ་རེའི་སྟེང་དུ་བྱང་ཆུབ་སེམས་དཔའ་ཀུན་ཏུ་བཟང་པོ་རེ་རེ་སྤྲུལ། དེའི་འོད་ཟེར་དེ་ནོར་བུ་ལ་ཡང་འོད་ཟེར་འཕྲོས་ཏེ་ཡང་བྱང་ཆུབ་སེམས་དཔའ་ཀུན་ཏུ་བཟང་པོ་རེ་རེ་སྤྲུལ་ཏེ་དེ་བྱང་ཆུབ་སེམས་དཔའ་ཀུན་ཏུ་བཟང་པོའི་ཨེ་ནི་འོད་ཟེར་ཐམས་ཅད་ལ་ཨེ་ནི་མཆོད་པའི་རྫས་ད་ང་ཏང་མེ་ཏོག་བདུག་སྤོས་སྣང་གསལ་དྲི་ཆབ་འོ་ད་ཞལ་ཟས་རོལ་མོ་ལ་སོགས་པ་སྣ་ཚོགས་པ་ཞིག། དེ་ཡང་དེ་ནི་ལྷ་ཡི་མཆོད་པའི་རྫས་ཧ་ལེ་མེ་ཏོག་ལྷ་ཡི་མེ་ཏོག། འོ་དེ་ན་ཙོགས་ལ་ལྷ་ཡི་དེ་ནི་བདུག་སྤོས། འོ་དེ་ནས་ང་ཏང་མཆོད་ཡོན་ཞབས་ཏུར་རྒྱུ་ནས་ང་ཏང་མཆོད་པའི་རྫས་ཡོང་ཆ་མེད་ན་རེ། མཆོད་ཡོན་ཞབས་བསིལ་མེ་ཏོག་བདུག་སྤོས་སྣང་གསལ་དྲི་ཆབ་ཞལ་ཟས་རོལ་མོ། འོ་མདོར་བསྡུ་ན་མཆོད་པའི་བྱེ་བྲག་བསམ་གྱིས་མི་ཁྱབ་པ་ཞིག་འོ་ང་ཏང་སྤྲུལ་ཏེ། འོ་ད་བྱང་ཆུབ་སེམས་དཔའ་ཀུན་ཏུ་བཟང་པོས་འོ་ཟུག་དེ་ནས་མདོར་བསྡུ་ན་ནམ་མཁའི་ཁམས། ཁྱོན་ཐམས་ཅད་རོ་བཀང་སྟེ་འོ་དེ་ནས་རང་གི་དྲིན་ཅན་རྩ་བའི་བླ་མའམ་ཕྱོགས་བཅུའི་རྒྱལ་བ་སྲས་དང་བཅས་པ་ལ་ཕུལ་ལ་ནོག། འོ་དེ་ཕུལ་ཁན་ནང་ཙོགས་ཤིག་ང་དང་ཡང་སང་འོ་དེ་ནས་བྱང་ཆུབ་སེམས་དཔའ་ཀུན་ཏུ་བཟང་པོའི་འོ་མཆོད་པ་ནང་བཞིན་ཅིག་འོ་བླ་ན་མེད་པའི་མཆོད་པའམ་དཔག་ཏུ་མེད་པའི་མཆོད་པའམ་བསམ་གྱིས་མི་ཁྱབ་པ་ཞིག་མཆོད་པ་ཞིག་སྤྲུལ་ཏེ་འོ་ནམ་མཁའི་ཁམས་དག་ས་འདི་ཀ་ད་ང་དང་ཐེག་ཆེན་ཐེག་པ་ཆེན་པོའི་གསོ་སྦྱོང་གི་སྡོམ་པ་ལེན་ཅན་པ་སང་ན་ཕྱོགས་བཅུའི་རྒྱལ་བ་སྲས་དང་བཅས་པ་མདུན་ལ་སྤྱན་མ་དྲངས་སང་སྔན་ལ་འོ་དེ་ནས་ག་ང་དང་ཅི་ཅོ་ག་ས་ནོག་ཟེར་ན་འོ་རང་གི་ཉེ་འཁོར་རམ་རང་གི་མདུན་ཐམས་ཅད་ལ་འོ་དེ་ནས་ག་དངོས་སུ་བཤམས་པའི་མཆོད་པ་ཡིད་ཀྱིས་སྤྲུལ་པའི་མཆོད་པ་འོ་དེ་ནས་བྱང་ཆུབ་སེམས་དཔའ་ཀུན་ཏུ་བཟང་པོའི་མཆོད་པའི་སྤྲིན་མཆོད་སྤྲིན་གྱི་ཕུང་པོ་བསམ་གྱིས་མི་ཁྱབ་པ་ནང་བཞིན་ཅིག་འོ་རང་གིས་ཀྱང་འོ་དེ་ནས་ནམ་མཁའི་ཁམས་ཀུན་འོ་ཁྱབ་སྟེ་ཁོང་གི་མཆོད་པ་ནང་བཞིན་ཅིག་ཡིད་སྤྲུལ་ཏེ། མདུན་ལ་འོ་ང་དང་ད་མདོར་བསྡུ་ན་ང་དང་མོས་པའི་ནང་ལ་འོ་ཟུག་ཞིག་ཡོང་དགོས་ས་ནོག། གསུངས་པ་སང་ན་ད་དེའི་ཆ་ན་ང་དང་ཅི་བྱེད་ཀྱག་ཟེར་ན་པོ་ཅིག་འོ་དེ་ལྷ་དང་མི་ཡི་མཆོད་པའི་རྫས་དཔག་ཏུ་མེད་པ་སྤྲུལ། འོ་དངོས་སུ་བཤམས་པ་དང་ཡིད་ཀྱིས་སྤྲུལ་པའི་མཆོད་པ་ཙམ་ངན་འབྱོར་བས་ངན། ད་དེ་ན་ནང་ཙོགས་ལ་བྱང་ཆུབ་སེམས་དཔའ་ཀུན་ཏུ་བཟང་པོའི་གི་དེ་ནི་མཆོད་པའི་སྤྲིན་གྱི་ཕུང་པོ་ནང་བཞིན་ཅིག་ང་དང་སང་སྤྲུལ་ན་འོ་ད་དེ་ཚང་མ་དངོས་སུ་ཕུལ་ཁན་ནི་འོ་ཚོགས་དང་བསོད་ནམས་པོ་ཁྱེར་ཏེ་ན་ང་དང་ཐོབ་བ་ནོག། ད་དེ་ཐོབ་ན་ང་དང་ཅི་ནོག་ཟེར་ན་སྐབས་སུ་བབ་པ་ང་དང་དེ་རིང་ན་བཟུང་སྟེ་ཐོ་རས་སྔ་ཐོག་ཚུགས་པ་ཐེག་པ་ཆེན་པོའི་གསོ་སྦྱོང་གི་སྡོམ་པ་ལེན། ཐེག་པ་ཆེན་པོའི་གསོ་སྦྱོང་གི་སྡོམ་པ་ལེན་ན་ཅི་ཡོད་ཀྱག་ཟེར་ན་སྡོམ་པ་སྲུང་བའི་མིས་འོ་དགེ་བ་དགེ་སྦྱོར་ཙམ་ཞིག་བཅོ་ན་ཡང་འོ་དེ་སྡོམ་པ་སྲུང་ཁན་ནི་མི་གཞན་སྡོམ་པ་མེད་ད་སང་སྡོམ་པ་མེད་པའི་གནས་སྐབས་པ་སང་དགེ་བ་ཁྱེར་ཏེ་ན་བརྒྱ་འགྱུར་སྟོང་འགྱུར་ཁྲི་འགྱུར་འབུམ་འགྱུར་གྱི་མང་ཡོད་པ་སང་ན་དོན་དག་དངོས་པོའི་གནས་ཚུལ་ལ་ང་མ་ནམ་མཁའི་མཐའ་དང་མཉམ་པའི་སེམས་ཅན་ཐམས་ཅད་ཀྱི་དོན་དུ་སངས་རྒྱས་ཀྱི་གོ་འཕང་ཐོབ་པའི་ཐོབ་བྱ་སའི་འདོད་པ་རག། དེའི་དོན་དག་ལ་ང་སངས་རྒྱས་ཐོབ་བྱ་སའི་རྒྱུ་ལ་བསོད་ནམས་ཀྱི་ཚོགས་དང་ཡེ་ཤེས་ཀྱི་ཚོགས་བསགས་དགོས་འདུག། དེ་བསགས་ལ་འོ་དེ་ནས་སྡོམ་པ་ལེན་པའི་སྒོ་ནས་བསགས་ན་ཡང་སངས་རྒྱས་བཅོམ་ལྡན་འདས་ཀྱི་ཐབས་ལམ་མ་བཟང་པོ་ཞིག་འོ་དེ་ནས་ཚོགས་བསགས་སྒྲིབ་སྦྱང་པོ་མགྱོགས་ན་མྱུར་དུ་བསགས་ཉན་ཅེས་སི་ཐབས་ལམ་ཞིག་བསྟན་ཏེ་ཡོད་པ་སང་ན་དེ་རིང་ངས་སང་འོ་ཐེག་པ་ཆེན་པོའི་གསོ་སྦྱོང་གི་སྡོམ་པ་ནན་ཏེ། གསོ་སྦྱོང་ཡན་ལག་བརྒྱད་པའི་སྡོམ་པ་ནན་པའི་སྒོ་ནས་ཚོགས་བསགས་སྒྲིབ་སྦྱང་ལ་འབད་ཅེས་ཡིན་པ་སང་ན་འོ་དེ་ནས་དེ་འབད་ད་ལ་གོ་མ་སྡོམ་པ་ལེན་དགོས་སང་ན་སྡོམ་པ་ལེན་ན་ལ་འོ་རང་གི་དྲིན་ཅན་རྩ་བའི་བླ་མའམ་ཡང་མིན་ན་ཕྱོགས་བཅུའི་རྒྱལ་བ་སྲས་དང་བཅས་པ་རྣམས་ཀྱི་མདུན་དུ་འོ་ནན་དགོས་ཟེར་པ་སང་ན་དེ་ལ་ཡང་ང་ཚོགས་བསོད་ནམས་བསགས་དགོས་འདུག། ཚོགས་བསོད་ནམས་བསགས་ལ་འོ་དེ་ནས་ཚོགས་ཞིང་སྤྱན་དྲང་དགོས་ཟེར་པ་སང་ན་ཚོགས་ཞིང་སྤྱན་མ་དྲངས་སང་སྔན་ལ་འོ་ད་ང་དང་སྐབས་སུ་བབ་པ་ག་ཚོགས་ཞིང་སྤྱན་དྲངས་སེ་འོ་ས་ཆ་དང་གནས་པོ་ཁྱེར་ཏེ་ན་དུས་རྒྱུན་ནས་ང་དང་ས་ཆ་དང་གནས་མ་ཡིན་ཁན་ཅིག་མཛེས་ཤིང་ཡིད་དུ་འོང་བ། འོ་དེ་ནས་བདེ་བ་ཅན་གྱི་ཞིང་གི་བཀོད་པ་ནང་བཞིན་ཅིག་ང་དང་ཡིད་ཀྱིས་སྤྲུལ་ཏེ་དངོས་སུ་བཤམས་པའི་མཆོད་པ་དང་ཡིད་ཀྱིས་སྤྲུལ་པའི་མཆོད་པ་ལ་སོགས་པ་འོ་དཔག་ཏུ་མེད་པ་ང་དང་དེ་ནས་རང་ཉན་ཁན་སྐྱོགས་ཁན་འབྱོར་ཁན་ག་ཟུག་ཞིག་བཅོ་ཉན་ནས་ནང་འོ་དེ་ཀ་ན་འོ་ད་ང་དང་དེ་ནས་ག་ཐེག་པ་ཆེན་པོའི་གསོ་སྦྱོང་གི་སྡོམ་པ་ལེན་པའི་དོན་དག་ལ་འོ་ད་དེ་རིང་ང་དང་ཅི་དག་ས་དེ་རིང་ང་དང་ཤོ་ལོ་ཀ་གཉིས་པོ་ཁྱེར་ཏེ་ན་ཅི་ནོག་ཟེར་ན་འོ་ས་གཞི་དང་མཆོད་རྫས་བྱིན་གྱིས་བརླབས་པ། བྱིན་གྱིས་བརླབས་ན་ཕན་ཐོགས་ཅི་ཡོད་ཀྱག་ཟེར་ན་འོ་བྱིན་གྱིས་བརླབས་པའི་སྒོ་ནས་འོ་ད་ག་དང་དངོས་སུ་བཤམས་པ་དང་ཡིད་ཀྱིས་སྤྲུལ་པ་འོ་ཟུག་ཞིག་སྤྲུལ་ན་འོ་རང་འོ་དེ་ནས་ཚོགས་བསགས་སྒྲིབ་སྦྱང་དཔག་ཏུ་མེད་པ་ཡོང་ཅེས་འོ་བསོད་ནམས་དཔག་ཏུ་མེད་པ་ཐོབ་ཅེས་སི་འོ་དོན་དག་ག་འོ་དེ་ནས་ང་དང་དེ་རིང་ད་ག་ཁྱེར་ཏེ་ན་ག་ད་ཅི་སྔན་ལ་ཞུ་ཁན་ཙོགས་ལ་ཐམས་ཅད་དུ་ནི་ས་གཞི་དག། གསེག་མ་ལ་སོགས་མེད་པ་དང་། ལག་མཐིལ་ལྟར་མཉམ་བཻ་ཌཱུརྱ། རང་བཞིན་འཇམ་པོར་གནས་གྱུར་ཅིག་ཟེར་ཏེ་ཚིག་ཤོ་ལོ་ཀ་གཅིག་པོ་བཏོན་ནས་ཅིག་འོ་ས་གཞི་བྱིན་གྱིས་བརླབས་ཅེས། དེ་གཉིས་པའི་ཀ་ལྷ་དང་མི་ཡི་མཆོད་པའི་རྫས། དངོས་སུ་བཤམས་དང་ཡིད་ཀྱིས་སྤྲུལ། ཀུན་བཟང་མཆོད་སྤྲིན་བླ་ན་མེད། ནམ་མཁའི་ཁམས་ཀུན་ཁྱབ་གྱུར་ཅིག་ཟེར་པོ་ཅིག་མཆོད་རྫས་ཚང་མ་ཁྱེར་ཏེ་ན་འོ་ད་བདེན་པའི་ང་དང་དེ་ནས་ང་དང་ཐ་མལ་པའི་འོ་དེ་ནས་ག་དཔེར་ན་ང་དང་ཤིང་ཏོག་ཅིག་ཡིན་ན་དེ་མ་ཡིན་ཁན་ཅིག་འོ་རོ་བརྒྱ་དང་ལྡན་པའི་འོ་ད་དཔེ་ལྷ་ཡི་དེ་ནས་ག་ཤིང་ཏོག་ནང་བཞིན་ཅིག་གྱུར་ཏེ་ཕྱོགས་བཅུའི་རྒྱལ་བ་སྲས་དང་བཅས་པ་ལ་ཕུལ་ལན་པོ་ཅིག་འོ་ད་དེ་ནས་ང་དང་བསོད་ནམས་དཔག་ཏུ་མེད་པ་ཐོབ་ཅེས་ཚོགས་དཔག་ཏུ་མེད་པ་ཐོབ་ཅེས་སི་དགེ་བ་ཞིག་ཏུ་འགྱུར་ར་ནོག་ལེ། སོང་པ་སང་ན་ད་དེ་རིང་ང་དང་སློབ་ཚན་པོ་གཙོ་བོ་ཁྱེར་ཏེ་ན་འོ་ཟུག་ཞིག་ཡིན་ནོག། སོང་པ་སང་ན་ཐོ་རས་ན་ཡང་ང་དང་འདི་ཡོག་མའི་ཀ་ན་རིམ་པ་བཞིན་དུ་ད་ཚོགས་ཞིང་སྤྱན་དྲང་བ་དང་ཡན་ལག་བདུན་གྱི་སྒོ་ན་རྒྱས་བསྡུས་ཀྱི་སྒོ་ན་ཚོགས་བསྟེན་པ་ཚང་མ་ཞུ་ཅེས་ཡིན་ནོག། སོང་པ་སང་ན་ད་ངེད་ཅག་ཚང་མས་ཧ་ལེ། འོ་དེ་ནས་ཉི་མ་རེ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 ་རང་རང་སློབ་ཚན་པོ་ཁྱེར་ཏེ་ན་འོ་ཆག་མ་བཅུག་པར་བདེ་མོ་བཅོས་ཏེ་ས་ན་མཛད་དེ་འོ་དེ་ནས་དེ་ཚིར་ཀ་ནང་བཞིན་ཅིག་དེ་ནས་ང་ཁྱེར་ཏེ་ན་ཐུགས་སྣང་ཅན་མང་པོ་ཞིག་གིས་ངེད་དང་ངེད་རང་ང་དེ་བའི་ནང་དྲིན་ཅིག་བཏང་ནོག། འོ་ད་འདི་ཚིག་ཀུན་ཅི་ཚིག་རེ་ཡིན་ནོག་ཟེར་མཁན་པོ་ང་དང་མགོ་ཚོས་ཏེ་འདུག་དགོས་ཤེས་ཧ་གོ་སྟེ་འདུག་དགོས་ཤེས་པོ་མ་ཁག་ཅན་ཆ་ནོག། ཡིན་མེན་ན་ང་དང་དུས་རྒྱུན་ན་ཞལ་འདོན་མང་པོ་ཞིག་བཏོན་ན་ནོག། ཚིག་ཚང་མ་རོབ་ཧྲེས་ཏེ་ན་རང་སེམས་ནང་ལ་བཏོན་ཙ་ན་དོན་ཅི་མ་ཤར་ན་དེ་ཙམ་ཞིག་ང་དང་ད་ག་ཕན་ཡོན་ཙམ་ཞིག་ཐོབ་ད་ཐོབ་པ་ནོག། ད་ཙམ་ཞིག་ཕན་ཡོན་རྒྱ་ཆེན་མོ་ནང་གཏིང་ཟབ་མོ་རྒྱ་ལ་ཕུན་སུམ་ཚོགས་པ་ཐོབ་ཅེས་དེ་ནང་བཞིན་ཅིག་ཐོབ་པ་མེད་པ་སང་ན་འོ་ང་དང་དེ་ནས་འོ་ད་དེ་ཀ་ན་ང་ ཐོ་རས་ང་དང་དངོས་སུ་སྐྱོད་ཙ་ན་འོ་ད་ས་གཞི་བྱིན་གྱིས་བརླབས་པའི་འོ་ཚིག་ཀུན་སླེབས། འོ་དེ་ནས་མཆོད་རྫས་བྱིན་གྱིས་བརླབས་པའི་ཚིག་ཀུན་སླེབས། འོ་ད་འདི་ཀ་ན་མཆོད་རྫས་ཨི་ཟུག་གི་བྱིན་གྱིས་བརླབས་དགོས་ཐོག་ཟེར་ན་རང་ཚིག་ཀུན་སྐྱོར་རིན་སྐྱོར་རིན་ཅིག་འོ་དེ་ཚིག་སི་ཚིག་དོན་ཚང་མ་ང་དང་བསམ་བློའི་ནང་ཤར་རིན་ཤར་རིན་ཤར་རིན་ཅིག་ཡིད་ལ་ཡིད་ཤར་བྱོན་ཅིག་འོ་དོ་ཅན་པོ་ཅིག་འོ་དེ་ཚང་མ་ང་དང་སྒོམ་མི་ནོག་ད། འོ་སོང་པ་སང་ན་བདེན་པའི་ཕྱོགས་བཅུའི་རྒྱལ་བ་སྲས་དང་བཅས་པ་ཐུགས་མཉེས་ཏེ་འགྲོ་ཧ་ལ་བསམ་ཡིན་ཅིག་ང་དང་ཚོགས་བསགས་སྒྲིབ་སྦྱང་ཆ་ཅེས་ལ་ཡང་ཕན་ཐོགས་ཡོང་ང་ནོག། འོ་ད་དེ་ན་ཚོགས་ལ་ང་དང་རང་འོ་ད་དེ་ཚང་མ་ཤེས་ན་རང་སེམས་ནང་ལ་གདེང་ཚོད་སླེབས་པ་ནོག། འོ་དེ་རིང་ངས་ཐེག་ཆེན་གསོ་སྦྱོང་གི་སྡོམ་པ་སྤུས་དག་པོ་ཅིག་ནེམ་ཏེ་ཡོད་བསམ་སྟེ་རང་དེ་ནས་སེམས་ནང་ལ་གདེང་ཚོད་དང་ཡོད་ལྡན་པའི་སྒོ་ནས་བཅོས་ན་འོ་ད་དེ་དགེ་བ་ཁེ་ཏེ་ན་དགེ་བ་མཆོག་ཏུ་གྱུར་པ་ཅིག་དང་དཔག་ཏུ་མེད་པ་ཅིག་དང་བསམ་གྱིས་མི་ཁྱབ་པ་ཅིག་ག་འགྱུར་ཡོད་པ་སང་ན་འོ་ད་ང་དང་ཚང་མས་འོ་ཚིག་དོན་ཀུན་ཤེས་པའི་སྒོ་ནས་འོ་ཚིག་དོན་ཀུན་གོ་བརྡ་འཕྲོད་པའི་སྒོ་ནས་བཅོ་དགོས་ཤེས་པོ་ཚང་མ་སང་ཁག་ཅན་ཡིན་པ་སང་ན་འོ་དེ་ཚང་མས་དེ་ནས་ཐུགས་སྣང་མཛད་ཟེར་ཏེ་ཞུ་ཅེས་ཡིན། དེ་རིང་འདི་ཀ་ཚང་བོ་རེན། ཚང་མ་ལ་ཐུགས་རྗེ་ཆེ།